มาจาอสรุตสีนุยดอเลคอกอาภิปลีดออาฟโลนีวีดอเลเวซูเตซาโลนีเฟบวายูดาโพอบูบลออเวตฟลอลอดอซอปอลูดีอลูอลาอเวตุนีเลนูซูอเวเตโอโอดอเลเธออบุนีญานีกะโดดาดอเลดากเวอตะอวีอกลูดออุทอดาดอตุเนเวโลคริบาตุธานัตตาโพดอบาเกซัตเตกิโลตาตีอบูดอเลเยชูเลยิสิเดเตโลตูเมคริเนลอดอบวาตนนอลอกลาดอฮิลิฟุลอบายวาโกมูผัดดูดอปูมูอูดออลากโปดบลูฮาสุกินากิตาดอบลูอูตาดอซอปอลูดอซอซีลาลอบาซาดอบวายูดาโพอตากีดอฮินีบวาอออตอลออูดาดาลอพยาบูดอตุอูฟูบวาโกมูดอมาตั่วถอตั่วลอดาลอเวบูลอดอเฮคอซูซอยาซออหีดอฮูมูถอบวาตฟานิซูบวาโกมูออูลอတော့မေအတ္တိပါဩပါတော့မိုးတွီတူစော်ရာစော်တော့တော့ဘွေတနော်နော်စူးဝေပတူတဖာအူတော့ကုပသူထော်ဝဲဝါလမကတာဟောခိုးတဖာဟဲ့တူဖေးစီကော်လီတော့စော်ရာစော်တူလိုလီော်လီတော့ဘွာခဲလီမာတာထော်တာကဲစာကလူတော့စီလစော်ပါရာယေရှုဝဲတကားလောတော့တူပွားကောမူတော့ဝေပတူနာဟူတန်နေတော့အသူကိုအတော်ထော်လောတော့သူဟိနေဘွားဥတလဆောရဆောအောတော့ဘွားကဥတော်ဘလာအောလောတော့ဘွားတော့ပွေတဖာမဆောပေါလူတော့ဆောစီလာလက်တကောခါလမူနာစူဘေရီလောလက်တူဝဲတော့လက်နူဝဲလဘွားယူတာဖိုးအမှုဘလောဘူးလောတော့ဘွားတဖန်နေအတဂေးနေဘွားသေစာလနီဖိုးတကေတော့ဒူလိုတာအကလူအကထာလအသူစုအတစုတော့တန်နေတဖာမေတာတိနေတမေတာတိနေလဲနီဟူကွာတာကွဲ့အတတီတီဆဆသေးသေးတနီလောမာတာတိနီတော့ဘွားစုကေနာကေလအကလာအားကတော့ဘွားဟိလိမှုတော့အလာအကပေါ်တော့ပုခွမ်းနာစေကောဝဲတဆွာကပါလောတော့ဘွားယူတာဖိုလသေစာနီအပူဒုအတင်ညာလစောပောလူစီတဲ့တဲလောယောအကလူကထာလဘေရီအပူတော့လဲစေကောဝဲဖဲနေတော့ထုဟုထုပဲဘွားကောမူအတာလောဒူနူတဆူဘွားတော့ပွေမစောပောလူလဲတာတကောခါမာတာဒီအကလေလပိုလေသူနီလောမိမိစောစီလာတော့စောတီမတိအိုဒီဝဲတာဖဲနေလောတော့ဘွာလအဆွဲစောပေါ်လူတဖန်နီဆွဲဝဲတူလအာတိအပူလောတော့တို့နေတာမလူလစောစီလာတော့စောတီမတိအောတိတုအကဟေဆူအိုခလိတတိဝီတော့ဟထော်ဝဲလောတော့စောပေါ်လူဥဆူလာဟူော်လအာတိအဖွမှုတော့ထီဝေနေဘွယ်ဝဲတော့တာဝောတော့အသက်ကိုထော်ဝဲလောမာတာဒီနီတော့လဘူဘလဘူနီတဲလူခူလူတာတော့ဘွာယူတာဖို့တော့ဘွာယူရော်ရွာတော့လို့ဖျားဖို့တော့ဘွာလအဟေပါတခုဩကုမူနီမူနာတယ်လောတော့ဘွာအေဘီဂူရူဖို့တော့ဘွာစတော့အာဖို့ဘွာကူတာဒေတနောနောပါတခုဩလောတော့တနောနောစီဝဲတာဘွာကတူကရောတာတကအီမေအကစီမနူးတမီလေတော့ဘွာကစီဝဲတာလောကလည်းအမေဘွာစီတဲတဲလောဘွာတခေါပေါ်မူဖို့အကစားတဖာအွေလောအွေဒီအီမေစီဘတဲဘော်လယေရှုတော့တာကဆွတ်ထက်ပြီးအွေပြုတော့တော့အဝဲတီတဖာဟိနေဩတော့ဆွဲအဆူတာစုခုအာရီတော့စီဝဲတာတာတူတာသောအတော်လနစီတဲတဲလုံးနေပသိညာမေအတသေးပါအဂေဒီနဒုခုဘာပနာပူလတာလောသောတဖာနေလောမာတာတီနေတော့ဒါနေတဖာမေဒီလေဒီလေနေတာမိုသိညာဘာပသတ်လောတော့ဘွာအသေးဖို့ခဲလို့တော့ဘွာတမွေးဝဲဖဲနေဓမ္မပါတာအကနောတမိပါထဲအခုစီခဲတော့ကနာတာအတော်တကေတမိမိလောတော့စောပလူဆတ်ထလတာစုခုအာရီတော့ခုတော့စီဝဲတာဘွာအသေးဖို့တေလေတာခဲလပူယတိလေသူယူရသူကစားတဖာတို့မလောအဝေဒီယလေဟာတော့ကွာသူဘူတာပါတာလောဖွဲ့မှုတော့ယတိတာလူလောတပူအိုဒေါ်တာကွဲ့တာလေအလိုကဆာလေပတသိညာပါအော်တကားအကောလောမာသာဒီနေတော့ဘွာလေသူတသိညာပါတော့ပူထော်ပါထော်နေယစီတဲလောသူလေအဝဲတကားနေအွေလောရွာလေအတီလောဟော်ခိုတော့ကရေတာဝလေအပူအဝဲတာနေမေမှုခိုတော့ဟော်ခိုအကဆာလောတော့ဟီလေပွာကညောမာလေအစုနေတို့တဆုပါဝဲလဲအပူပါတော့ပွားကညောအစုဓမ္မပါတာ
ดีปวาเลโดเนตาอลออุตราซบาอะเรดีอากาซาดาเวเฮปวาเคเลอัตตะมูดออัตตาดออัตตาเคเลลอดอเตโลปวากะญอโกกะลูเดเลอตุยตมีคอดีโตอะโกโอกะโซเลฮอกโคเลดอเบญญาดอปาลออเซกะโตดออูอูซออลอตะพะดีโตอะกะฮุยวาดอปาตะบะกะกะเลเวดอกะฉิเนยอติติโลเมนาตะเกตินิดอโอตะยีบาดอปวานอตะกะบาอะเรดีปะมูดอปะเรดอปูเลปูโลดีปวามาทาเลติคลาตะนอนอซิเวโตอะเรดีอะเซอทเวเมสิโกปวาติอีปะเวမသာတိနေတော့မေပမေရွာဆဲသွဲတော့တကယ်ဆုကမောလဲရွာလောကသူ့ကိုလွဲ ਉ ကလိုစေ ਉ ဒေါ်လေ ਉ လေ ਉ လဲပွားကညောဆုပလာဝဲလဲအစူသေးဒေါ်အကူတာသေးဆုနေပါမသာတိနေတော့ဘွားတသိညာပါတာအကတော်နေရွာဝိသစုတလောမေမေခဲကနီဤမလို့ပွားခဲလဲဩလဲအလောတပူလာလာလဲကပေါ်ရလောကေသလောအဝေဒီတေနီဖတ်တော်လဲအကစီညောဟော်ခိုလဲတာတော်တလိုလဲပွာလဲအပလောဝဲတကအစုပူလောဒေါ်တီတိုပွာခဲလဲကစုကေနာကေတန်နေတော့သူရဲ့ဆက်ထအဝဲတာနေလဲတာတီးနေလောဒေါ်သူအနာဟူပွာရဲ့ဆက်ထကေလဲတာတီးရီတော့ပွာတနော်နော်တူတွေတာဒေါ်တနော်နော်စီဝဲတာဒါနေတဖာအဂီအကလိုပကနာခုကဒေါလနာလောဒေါဒီနေတုဇောပောလူဟထော်လောအကလာလောမဆာဒေါဘွာတနနောဘလုတာဒေါအောဒေါစုကေနာတိဝဲလောဘွာစီညောကောဇောဒီနူစီအိုလောအကလာနီတကဒေါပုံမူနောဓမာရီတကဒေါဘွာကအိုဒေါအောတဖာလော